ସାଙ୍ଗମାନେ, ଆଜି ଆମେ ବୁଲମା ମଥୁରାରେ। ତ ଇ ଭିଡିଓରେ ଦେଖମା ମଥୁରାର କିଛି କୁଣ୍ଡମାନେ ଆଉ କିଛି ମନ୍ଦିର। ତ ସାଙ୍ଗମାନେ, ଆପଣମାନେ ଯଦି ମଥୁରା କେବେ ବି ଆସୁଛନ୍, ତ ଇ ସବୁ ଜାଗା ମାନକୁ ଥରେ ଜରୁର ବୁଲବେ। ତ ଆପଣମାନେ କେନ୍ କେନ୍ ମନ୍ଦିର ଯାଇଛନ୍ ଯେ ମତେ କମେଣ୍ଟରେ ଜରୁର ବତାବେ। ଆଉ ଇ ଭିଡିଓଟା ଯଦି ଭଲ୍ ଲାଗୁଛି, ଲାଇକ୍ ଗୁଟେ କରିଦେବେ। ତ ସାଙ୍ଗମାନେ, ଭିଡିଓକେ ଲାଷ୍ଟ ତକ୍ ଦେଖବେ ଆଉ କମେଣ୍ଟ ଲାଷ୍ଟକେ ଜରୁର କରବେ ଆଉ ରାଧେ ରାଧେ କମେଣ୍ଟରେ ଜରୁର ଲେଖବେ। ତ ଚାଲୁନ୍, ଆଜି କର୍ମା କିଛି ମନ୍ଦିର ଦର୍ଶନ। ତ ଚାଲୁନ୍, ଆଜିର ଭିଡିଓଟା ଇନୁ ଷ୍ଟାର୍ଟ କର୍ମା ନ। ହାଇ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁଇଁ କଳ୍ପନା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମୋର୍ ଚ୍ୟାନେଲ୍ କଳ୍ପନା ଜଡ଼ି ବ୍ଲଗ୍‌କେ। ଆଉ ସାଙ୍ଗମାନେ, ଆଜି ଆମେ ଅଛୁଁ ଗିରି ଗୋବର୍ଦ୍ଧନ ପର୍ବତ ନେ, ଯେନ୍ ପର୍ବତ କି ଶ୍ରୀକୃଷ୍ଣ ଭଗବାନ ତାଙ୍କର ଚିନି ଆଙ୍ଗୁଠିରେ ଟେକି କରି ଧରିଥିଲେ। ଯେତେବେଲେ କିନି ବ୍ରଜପୁରବାସୀ ସମସ୍ତେ ମିଶିକରି କିନି ଇନ୍ଦର ପୂଜା ନି କରି କରି ଗୋବର୍ଦ୍ଧନ ପୂଜା କଲେ, ସେତେବେଲେ ଇନ୍ଦର ରାଜା ରିସ୍ମି ହେଇକରି କିନି ବ୍ରଜପୁରରେ ବର୍ଷା କଲେ ଆଉ ଘିଡ଼୍ ଘିଡ଼୍ ଚଡ଼୍ ଚଡ଼୍ କରି କରି ପୁରା ଧୁକା ଉଡ଼େଇ କରି ସବୁ ଆଡ଼େ ଉଡ଼େଇ ଉଡ଼ା ନେଲା, ଘର ଦୁଆର ଉଡ଼େଇ ନେଲା। ସେତେ ଟାଇମ୍‌ରେ କିନି ଶ୍ରୀକୃଷ୍ଣ ଭଗବାନ ଇ ଗିରି ଗୋବର୍ଦ୍ଧନ ପର୍ବତକେ କିନି ଚିନି ଆଙ୍ଗୁଠିରେ ତାକର୍ ଟେକି କରି ଧରି କରି ବ୍ରଜପୁରର ସମସ୍ତଙ୍କୁ ଆଶ୍ରୟ ଦେଇଥିଲେ। ଆଉ ସେ ଦିନୁ ଶ୍ରୀକୃଷ୍ଣ ଭଗବାନଙ୍କର ନାଁ ବି ରହିଗଲା ଗିରି ଗୋବର୍ଦ୍ଧନ ଧାରୀ। ତ ଚାଲୁନ୍ ସାଙ୍ଗମାନେ, ଗିରି ଗୋବର୍ଦ୍ଧନ ପର୍ବତ ତ ଆପଣମାନଙ୍କୁ ଦେଖେଇଦେଲି, ତାପରେ ଯିମା ଆଉ ଗୁଟେ ମନ୍ଦିର। ସାଙ୍ଗମାନେ, ଇଟା ହଉଛେ ମାନସିକ ଗଙ୍ଗା। ଆଉ ଇ ଜାଗାରେ କୃଷ୍ଣ ଭଗବାନ ତାକର୍ ମାତା ପିତା ଆଉ ବ୍ରଜବାସୀମାନଙ୍କୁ ସମସ୍ତଙ୍କୁ କିନି ଗଙ୍ଗା ସ୍ନାନ କରାବାର୍ ଲାଗି ଚାହୁଁଥିଲେ। ତ ଇ ଜାଗାରେ କିନି ନିଜର୍ ମନର୍ ଶକ୍ତିରେ କିନି ଇ ଗଙ୍ଗା ଉତ୍ପନ୍ନ କରି କରି କିନି ଇନେ ତାଙ୍କର୍ ସ୍ନାନ କରେଇଥିଲେ। ତ ଇ ଜାଗାରେ କିନି ପ୍ରକୃତରେ ଗଙ୍ଗା ମାତା ଅଛନ୍ ବୋଲି ମନ୍ଦିରଟା ଦିଶୁଛେ କିନି, ସେ ଜାଗାରେ ଚକ୍ରେଶ୍ୱର ମହାଦେବ ପୂଜା ପାଏସନ୍। ଆଉ ବ୍ରଜର ଚାରଟା ମହାଦେବଙ୍କର ଭିତରୁ ଗୁଟେ ମହାଦେବ, ତାର୍ ମାନେ କିନି ସେ ଭିତରେ ପୂଜା ପାଉଛନ୍। ଆଉ ସେ ମନ୍ଦିର ଭିତରେ ପାଏନ୍ ପଶି ଯାଇଥିଲା, ସେଥିର୍ ଲାଗି ଆମେ ସିଆଡ଼େ ଆଉ କିନ୍ଦ୍ରି କରି ଯାଇନି। ଆଉ ଇ ପାଖେ ମନ୍ଦିରଟା ଥିଲା, ସେ ମନ୍ଦିରକେ ଦର୍ଶନ କର୍ମା। ଯେତେବେଲେ ଇନ୍ଦର ରାଜା କିନି ରିସ୍ମି ହେଇକରି ବ୍ରଜପୁରରେ କିନି ଯେନ୍ ଘଡ଼ଘଡ଼ି ଚଡ଼ଚଡ଼ କରି ବର୍ଷା କଲା, ସେ ଟାଇମ୍‌ରେ କିନି କୃଷ୍ଣ ଭଗବାନ ତାକର୍ ସୁଦର୍ଶନ ଚକ୍ର ଧାରଣ କରିଥିଲେ। ସେଥିର୍ ଲାଗି ଇ ଜାଗାର ନାଁ କିନି ଚକ୍ରେଶ୍ୱର ମହାଦେବ ନାଁରେ ପୂଜା ପାଉଛନ୍ ଭଗବାନ। ଆଉ ଇ ଜାଗାରେ ପଞ୍ଚ ମହାଦେବ ନାଁରେ ପୂଜା ପାଉଛନ୍। ଆଉ ଆପଣମାନେ ଦେଖିପାରୁଥିବେ, ଇନେ ପାଞ୍ଚଟା ଶିବଲିଙ୍ଗ ବି ଅଛେ। ଆଉ ଦର୍ଶନ କରି ନଉନ୍, ବହୁତ ସୁନ୍ଦର ହେଇଛେ ମନ୍ଦିରଟା। ଆଉ ତ ସାଙ୍ଗମାନେ, ଆମେ ଇହାଦେ ଅଛୁଁ ଉଦ୍ଧବ କୁଣ୍ଡରେ। ଆଉ ଉଦ୍ଧବ କୁଣ୍ଡ କାଁ କରି ହେଲା ଯେ, ଆସୁନ୍ ଜାନ୍ମା। ଯେତେବେଲେ ଶ୍ରୀକୃଷ୍ଣ ଭଗବାନ ଭୂଲୋକ ଛାଡ଼ିକରି ବୈକୁଣ୍ଠକେ ଗଲେ, ସେତେବେଲେ ତାକର୍ ପାଟରାନୀ ମାନେ କିନି ମନ ଦୁଃଖ କରୁଥିଲେ। ତ ସେ ଟାଇମ୍‌ରେ ତାକର୍ ମଉସା ପୁଅ କିନି ଉଦ୍ଧବ ବଡ଼ ଜ୍ଞାନୀ ଥିଲେ, ତାର୍ ସାଙ୍ଗେ କିନି ଶ୍ରୀକୃଷ୍ଣଙ୍କର ଭକ୍ତ ବି ଥିଲେ। ତ ସେ କିନି ମାସିଟେ ଧରିକରି ଇ ଜାଗାରେ କୀର୍ତ୍ତନ କଲେ ଆଉ ଶ୍ରୀକୃଷ୍ଣଙ୍କ ପାଟରାନୀ ମାନଙ୍କୁ କିନି ଇ ଜାଗାରେ କିନି ସତ୍ସଙ୍ଗ ଶୁନଉଥିଲେ। ତ କିନି ଦିନେ ଶ୍ରୀକୃଷ୍ଣ ଭଗବାନ କିନି ଖୁସ୍ ହେଇକରି କିନି ଇନେ ଦର୍ଶନ ଦେଇଥିଲେ। ତ ସେ ଦିନୁ ଇ ଜାଗାରେ କିନି ପୂଜା ପାଉଛନ୍ ଭଗବାନ, ଆଉ ଇ ଜାଗାକେ ଉଦ୍ଧବ କୁଣ୍ଡ ନାଁରେ ବି ସମସ୍ତେ ଜାନସନ୍। ତ ସାଙ୍ଗମାନେ, ଆପଣମାନେ ବି ଦର୍ଶନ କରିନଉନ୍। ସାଙ୍ଗମାନେ, ଆମେ ଇହାଦେ ଅଛୁଁ ରାଧା କୁଣ୍ଡରେ, ଆଉ ରାଧା କୁଣ୍ଡ କିନି କଙ୍ଗନ କୁଣ୍ଡ ବି କହେସନ୍। ରାଧାରାନୀ ତାକର୍ କଙ୍ଗନରେ କିନି ଇ କୁଣ୍ଡଟା ତିଆରି ଥିଲେ, ତ ସେଥିର୍ ଲାଗି ଇଟା କିନି କଙ୍ଗନ କୁଣ୍ଡ ବି କହେସନ୍। ଆଉ ରାଧା କୁଣ୍ଡର ସେ ପାଖେ କିନି ଶ୍ୟାମ କୁଣ୍ଡ ଅଛେ। ଆମେ ତ ଯାଇ ନି ପାରୁନ ସାଙ୍ଗମାନେ, ହେଲେ ସେ କୁଣ୍ଡର କଥା ବି ଆପଣମାନଙ୍କୁ କିଛି କହେମି। ତ ସେ କୁଣ୍ଡରେ କିନି ଯେତେବେଲେ କିନି ଗାଏ ଚରଉଥିସନ୍ କୃଷ୍ଣ ଭଗବାନ, ଆଉ କିନି ଗାଏ ଭିତରକେ କିନି ଗୁଟେ ଅସୁରଟେ କିନି ଗାଏ ରୂପରେ ପଲେଇ ଆଏସନ୍, ଆଉ ସେମାନଙ୍କର ମଝି କୃଷ୍ଣ ଭଗବାନକୁ ମାରବାର୍ ଲାଗି ଆସିଥିସନ୍। ତ ସେ ଗାଏକେ ଯେତେବେଲେ କୃଷ୍ଣ ଭଗବାନ ମାରସନ୍ କିନି, ତାହାକୁ କିନି ରାଧାରାନୀ ଦୋଷ ଲାଗଲା, ଗୋରୁ ହତ୍ୟାର ଦୋଷ ଲାଗଲା ବୋଲି ଯେତେବେଲେ କହେସନ୍ କିନି, ସେ କିନି ଇ ଜାଗାରେ କିନି କୁଣ୍ଡ ତିଆରି କରସନ୍, ଯେନ୍ଟା କି ଦୂର ନଗରୀରେ ବଡ଼ି ଦୂର ନଗରୀ, कैसे मैं जाऊं कान्हा तेरे डगरी, ଦୂର ନଗରୀରେ ବଡ଼ି ଦୂର ନଗରୀ। ସାଙ୍ଗମାନେ, ଆମେ ଅଛୁ ଇହାଦେ ମଥୁରାରେ, ଆଉ ବର୍ଷା ଟିକେ ଟିକେ ହଉଛେ, ଦେଖୁନ୍, ସାଇକେଲ ଉଡ଼େଇ ଦେଇଛୁ। ଆଉ ଭିତରେ ତ ମୋବାଇଲ ଏଲାଉ ନି ନ, ହେଲେ ବାହାରର ଭିଉ ଟିକେ ଟିକେ ଦେଖମା। ଯାଉଛୁଁ କୃଷ୍ଣ ମହାପ୍ରଭୁ ଯେନେ ଜନମ ହେଇଥିଲେ ବନ୍ଦୀ ଘରକେ ଦେଖି। ଆଉ ଚାଲୁ, ଯାହା କିଛି ବି ହେବା ଦେଖାମୁ। ଭିଜି ଭିଜି ଯାଉଛୁଁ ଦେଖ। ତ ସାଙ୍ଗମାନେ, ଆପଣମାନେ ଦେଖିପାରୁଥିବେ, ଇଟା ହଉଛେ କଂସର ବନ୍ଦୀଘର, ଆଉ ଯେନ୍ ଜାଗାରେ ଶ୍ରୀକୃଷ୍ଣ ଭଗବାନ ବନ୍ଦୀଘରେ ଜନ୍ମ ହେଇଥିଲେ। ଆଉ ଇ ଜାଗାରେ କିନି ଭିତରକେ ମୋବାଇଲ ଏଲାଉ ନିନ, ଆଉ ଯଦି ସାମାନ ପତର ବି ଯଦି ଜାଣା ବି ଧରିଛନ୍ କିନି ବାହାରେ ରଖବାର୍କେ ଯିବାର୍କେ ପଡ଼ବା ଲକ୍ କରିକି। ତାପରେ ଇନି ମନ୍ଦିର ଭିତରେ ବହୁତ ସୁନ୍ଦର ସୁନ୍ଦର ଦେଖବାର୍ ଦୃଶ୍ୟ ଅଛେ, ବହୁତ ଭଲ୍ ଲାଗୁଛେ ମନ୍ଦିର ଭିତରକେ ଗଲା ପରେ। ଆପଣମାନେ ବି ଆସୁନ୍ ଆଉ ଦର୍ଶନ କରୁନ୍। ଆଉ ଯେନ୍ ଜାଗାରେ କିନି ବନ୍ଦୀ କରାହେଇଥିଲା, ସେ ଜାଗାରେ କିନି ଯେନ୍ ବନ୍ଦୀ ଘରଟା କିନି ଯେନ୍ ଜାଗାରେ କୃଷ୍ଣ ଭଗବାନ ଜନ୍ମ ହେଇଥିଲେ, ସେ ଜାଗାରେ କିନି ଭଗବାନଙ୍କୁ ପୂଜା କରାହଉଛେ। ଆଉ ବହୁତ ସୁନ୍ଦର ଭ୍ୟୁ ଅଛେ ଭିତରେ। ତ ଆପଣମାନେ ବି ଯାଉନ୍ ଆଉ ଦର୍ଶନ କରୁନ୍ ଆଉ ଦେଖୁନ୍, ଏନ୍ତା ଅଛେ ବାହାରର ଭ୍ୟୁ। ତାପରେ ଆମେ ପଲେଇ ଆସିନୁ ଆଉ ଗୁଟେ ମନ୍ଦିରକେ, ଆଉ ଆମକୁ କିନି ଲେଟ୍ ହେଇଯାଇଥିଲାନ, ବହୁତ ଲେଟ୍ ହେଇଯାଇଥିଲାନ। ଟ୍ରେନ୍ ଯିବାର ଟାଇମ୍ ବି ହେଇଯାଇଥିଲାନ, ପାଖାପାଖି ହେଇଯାଇଥିଲାନ। ଆଉ ଆମର ପାଖେ ଘଣ୍ଟେ 2 ଘଣ୍ଟା ଟାଇମ୍ ଥିଲା। ତ ଆମେ ଇନେ କିନି, ଇଟା କେନ୍ ମନ୍ଦିର ଆସ୍ନୁ ଯେ କିନି ମୁଇଁ ଟିକେ ନାଁ ନି ଜାନି ଇନ। ଆଉ ହରବର ତରବରରେ ବୁଲବାର ଥିଲା, ତ ମୁଇଁ କିନି କେନ୍ସି ଆଡ଼େ ଧ୍ୟାନ ବି ନି ଦେନି, ଖାଲି ଯ ଆରୁ ଆସ ଦର୍ଶନ କରି କରି କହିଲେ। ତ ଆମେ ଖାଲି ସାଙ୍ଗେ ସାଙ୍ଗେ ଗଲୁ ଆଉ ଦର୍ଶନ କରି କରି ଆସ୍ଲୁ। ଆଉ ଇ ଜାଗାଟା କିନି ବହୁତ ସୁନ୍ଦର ହେଇଛେ ସାଙ୍ଗମାନେ। ଆଉ ଯଦି ଆପଣମାନେ ଜାନିଛନ୍ ଇଟା କେନ୍ ମନ୍ଦିର ଆଉ କେନ୍ ଜାଗା ବୋଇଲେ ଆପଣମାନେ ବି କମେଣ୍ଟରେ ମତେ ବତାବେ। ଆଉ ଇ ଜାଗାକେ ଗନୁ ଯେନ୍ତା କିନି ମତେ ପୁରା ସେ ଗୁରୁକୁଲକେ, ପୁରୁଣା ଯୁଗକେ ପଲେଇ ଆସ୍ଲା ଭଳିଆ ଲାଗ୍ଲା। ଆଉ ଦେଖୁନ୍ କେତେ ଛୁଆମାନେ ବସିଛନ୍, ପାଠ୍ ପଢୁଛନ୍, ଯେନ୍ଟା କି ପାଠ୍ ପଢ ବେଲେ ତ ବାଏ।